ສະເກດ ສຽງວິຫົກ ມື້ຄືນນີ້ເຮັດໃຫ້ອາອາຍບໍ່ຜິດຫວັງ ໄດ້ເງິນເຕັມກະຕ່າ ໄດ້ຂອງຕ້ອນຂອງຝາກເຕັມກະເປົາກັບບ້ານ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນເນາະ ມາພົບມາພໍ້ກັບເຈບ່າວລາວອີກແລ້ວ ທ່ານຜູ້ຊົມ. ມາໃນຕອນເຊົ້າໆ ມື້ນີ້ອາກາດກໍຄ່ອນຂ້າງວ່າເຢັນສະບາຍ ບໍ່ໜາວ ແລະກະບໍ່ຮ້ອນ ອາກາດພໍດີຢູ່ເນາະ. ຂໍທັກທາຍສະບາຍດີ FC ທັງຝັ່ງໄທ ແລະຝັ່ງລາວເດີ FC ຂອງເຈບ່າວລາວທັງສອງຝັ່ງໂຂງ. ໂອ້ຍ ເວົ້າຫຼາຍກະຫຼິ້ນພັນກັນ ທ່ານຜູ້ຊົມເນາະ. ມາພົບມາພໍ້ກັນເຊົ້ານີ້ກະເປັນມື້ທີ່ສົດຊື່ນແຈ່ມໃສ ທ່ານຜູ້ຊົມເນາະ. ຫວັງວ່າທຸກຄົນກະຈະເປັນແບບເຈບ່າວລາວຫັ້ນແຫຼະ. ເຂດບ້ານຊ່ອງຂອງເຈບ່າວລາວ ວ່າຝົນຈະຕົກຕັ້ງແຕ່ວັນທີ 6 ຫາວັນທີ 9 ມື້ນີ້ມັນວັນທີເທົ່າໃດ? ວັນທີ 9 ແລ້ວຕົວະ. ຮອດວັນທີ 9 ແຄດແລດ ແດດອອກຈ່າງປ່າງ. ວັນທີ 6 ຟ້າມືດ, ວັນທີ 7 ກະຟ້າບົດ, ວັນທີ 8 ກໍຟ້າບົດ. ຄິດວ່າມັນຊິຕົກ ດີໃຈໝົດ. ເຮັດຈັ່ງໃດວ່າມາຮອດວັນທີ 9 ແຈ້ງອອກມາ? ສະຫຼຸບແລ້ວກົມອຸຕຸນິຍົມມັນໃຊ້ໄດ້ຢູ່ຫວາ? ມັນແມ່ນຢຳຢູ່ຫວາ? ບອກວ່າຝົນຈະຕົກ ໄລ່ມາໄດ໋ ຕັ້ງແຕ່ຜົ້ງສາລີ ຫົວພັນ ລົງມາຫາອຸດົມໄຊ ຫຼວງພະບາງ ແຂວງວຽງຈັນ ໄຊຍະບູລີ ນະຄອນຫຼວງວຽງຈັນ ເອົາໄລ່ໄປຮອດຈຳປາສັກ ຟາດໄປຕົກຢູ່ໃສ ສາລະວັນ ຈຳປາສັກ ໄຊຍະບູລີ ວັງວອກ ວັງວຽງ ວຽງຈັນ ບໍ່ຕົກແມ່ຈັກໜ້ອຍ. ສະຫຼຸບກົມອຸຕຸຂອງລາວບໍ່ມີຄວາມແມ່ນຢຳ ເຮັດໃຫ້ປະຊາຊົນແຕກຕື່ນລ້າໆ ທ່ານຜູ້ຊົມເນາະ. ກັບຄືນມາສູ່ຫົວຂໍ້ຫຼັກຂອງພວກເຮົາຊະເນາະ. ນີ້ກໍຄືເບື້ອງຫຼັງຄວາມສຳເລັດຂອງນ້ອງອາອາຍ ຢູ່ໃນວົງການໝໍລຳ 1 ປີ ສາມາດຊື້ທີ່ໄດ້ສອງແປງ ໄດ້ສອງງານ ມອບໃຫ້ຍ່າລຳເນາະ ຖືວ່າເປັນຂອງຂວັນກໍວ່າໄດ້ ທ່ານຜູ້ຊົມ. ມັນມີຄວາມເປັນໄປເປັນມາຄືຈັ່ງໃດ? ຫຼາຍຄົນອາດຈະບໍ່ໄດ້ເຫັນເບື້ອງຫຼັງຂອງນ້ອງອາອາຍ ແລະ ອັນນີ້ກໍເປັນຄັ້ງແລກຂອງເຈບ່າວລາວທີ່ເຫັນເບື້ອງຫຼັງຂອງນ້ອງອາອາຍ. ການເກັບອອມລອມລິບຂອງນ້ອງແຕ່ລະຄືນ ມື້ໃດທີ່ມີຄອນເສີດ ທ່ານຜູ້ຊົມ ບໍ່ວ່າເນາະ ຈະໄດ້ເປັນເງິນມາໄລ ຈະໄດ້ເປັນຕິບມືເຕັມກະຕ່າແລ້ວ ນອກຈາກຕິບມືແລ້ວເປັນເຂົ້າຕົ້ມ ເຂົ້າໜົມ ເຂົ້າຫຼາມເນາະ ມີທັງອາຫານການກິນ ຜົນລະໝາກລາກໄມ້ ທີ່ພໍ່ໆແມ່ໆ FC ທຸກສະໜາມເອົາມາໃຫ້ນາງຂອງແຕ່ລະຄືນເນຍ. ນີ້ອາດຈະເປັນຄລິບແລກທີ່ເຂົາເປີດເຜີຍເບື້ອງຫຼັງການເກັບອອມລອມລິບຂອງນ້ອງອາອາຍຫຼືບໍ່ ທ່ານຜູ້ຊົມເນາະ. ໃຫ້ທຸກຄົນໄປເບິ່ງຄລິບນີ້ສາກ່ອນ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປເນາະ. ໄປ. ค่ะ ขอบคุณพ่อๆ แม่ๆ ทุกคนเลยนะคะ สำหรับรางวัลน้ำใจด้านหน้าเวที แล้วก็ของฝากของต้อนจากพ่อๆ แม่ๆ นะคะ ขอบคุณนะคะ ขอให้พ่อๆ แม่ๆ ได้กลับขึ้นไปในร้อยเท่าพันเท่าเลยนะจ้า ขอบคุณค่ะ ໂອ້ ນັກກິນຕອນນີ້ ຕຸກກະຕາ ຂະໜົມ ປາໂທ້ ຄວາມຮັກຄວາມແພງນີ້ພີ່ນ້ອງ. ອັນນີ້ເປັນນ້ຳອ້ອຍຄ່ະ. ອໍ ເຫຼີ? ຍາຍເຖົ້າໆ ເພິ່ນເອົາມາໃຫ້. ອໍ ຂອບຄຸນນ້ຳອ້ອຍຈາກຄຸນຍາຍນະຄະ ເຮົາຈະກິນໃຫ້ເບິດເລີຍ. ແລ້ວຂອບຄຸນທຸລຽນດ້ວຍຄ່ະ. ທຸລຽນສີສະເກດ. ແລ້ວກໍຂອງໂປດ ຂອງໂປດ ສະຕໍ ນີ້ນະຄະ. ມີຮອດບັກມ່ວງ ຂອບຄຸນທຸກຂອງຝາກເລີຍຄ່ະ. ຂະໜົມຄ່ະ ເຍອະແຍະເລີຍ. ໂອເຄ ທຸກຄົນເຫັນແລ້ວຫຼືຍັງ? ຫຼາຍຄົນອາດຈະເຫັນແລ້ວເນາະ ເບື້ອງຫຼັງການເກັບອອມລອມລິບຂອງນ້ອງອາອາຍເນາະ. ທີ່ຜ່ານມານີ້ຂ້ອຍເຄີຍເຫັນແຕ່ຢູ່ເທິງເວທີເນາະ ຕອນທີ່ຂຶ້ນສະແດງກໍເກັບເອົາ ເກັບເອົາ ເກັບເອົາ ເກັບເອົາຕິບມືນະ ເກັບເອົາເງິນມາໄລຈາກພໍ່ໆແມ່ໆ FC ເນາະ. ຊ່ວງນ້ອງອາອາຍອອກຈາກໜ້າເວທີ ຄົນກໍຈະແລ່ນໂຮ່ເຂົ້າມາຢູ່ເທິງໜ້າເວທີ ແຍ່ມືແກ່ດອກແກ່ແດ່ ບາງຄົນກໍຂໍຈັບມືຖືແຂນຖ່າຍຮູບຖ່າຍຮອຍ ບາງຄົນກໍເອົາເງິນມາໄລມາໃຫ້. ຫຼັງຈາກຈົບເຕີຍລາແລ້ວ ນ້ອງອາອາຍກໍໜ້າຈະລົງເວທີເປັນຄົນສຸດທ້າຍເກືອບທຸກໆມື້ ກໍນັ່ງເກັບເຫັດຄືກັນ. ເຮົາກໍເຫັນແຕ່ຊ່ວງນັ້ນ ແຕ່ເຮົາບໍ່ເຫັນຫຼັງຈາກທີ່ນ້ອງອາອາຍຂຶ້ນຄອນເສີດລົງຈາກເວທີມາແລ້ວ ເບິ່ງກະຕ່າຂອງນ້ອງເຕັມໄປດ້ວຍໃບຮ້ອຍ ໃບສິບ ໂອ້ໂຫ ໃບຊາວກໍມີບໍ່ ຫຼືວ່າລົບລ້າງໄປແລ້ວ ໃບຮ້ອຍ ໃບສິບ ໃບຊາວເຕັມກະຕ່າ ເອົາມາຖອກໃສ່ທາງໜ້າ ແລ້ວນ້ອງກໍມີການເກັບ ນັບ ແລ້ວກໍຈັດແຈງເປັນຕັບເປັນຕັບແບບນີ້ໄວ້ ທ່ານຜູ້ຊົມເນາະ. ແຕ່ລະຄືນນີ້ໄດ້ຫຼາຍພັນ ທ່ານຜູ້ຊົມ ໄດ້ຫຼາຍພັນ. ເຈບ່າວລາວເບິ່ງແລ້ວ ຫຼັກພັນຂຶ້ນໄປຫາຫຼັກສີ່ຫ້າພັນ. ບໍ່ຮູ້ວ່າເງິນມາລາຍຕິບມືນີ້ ສະເພາະຊ່ວງຄອນເສີດນີ້ ນ້ອງອາຍເຄີຍໄດ້ຮອດໝື່ນບໍ່? ແຕ່ຕາມທີ່ວັດດ້ວຍມື້ຄືນນີ້ ດ້ວຍສາຍຕາແລ້ວ ໄດ້ຫຼາຍພັນເຕີບ. ແຕ່ສິ່ງທີ່ໜ້າມະຫັດສະຈັນ ແລະ ໜ້າທີ່ປະທັບໃຈຫຼາຍ ສີສະເກດມື້ວານນີ້ ເຮັດໃຫ້ນ້ອງອາອາຍບໍ່ອຶດບໍ່ຢາກບໍ່ຫິວ, ໄດ້ທັງເງິນມາໄລ, ໄດ້ທັງເຂົ້າໜົມຂອງຕ້ອນ, ໄດ້ທັງອາຫານການກິນ. ນ້ອງຖອກນະ ເຫັນຕາມຄລິບເນາະ, ເງິນອອກຈາກກະເປົາ, ອອກຈາກຖົງ, ອອກຈາກກະຕ່າ ໄດ້ປະມານສ່ຳນີ້ແຫຼະ ສະເພາະເງິນມາໄລ. ແລ້ວຫຍັບອອກຈາກເງິນມາໄລໄປ ຂອງຢູ່ຂອງຕ້ອນ ຂອງກິນ ຜົນລະໝາກລາກໄມ້ ຄູນສາມຂອງເງິນມາໄລ. ມີທັງອີ່ຫຍັງເກາະ ສິ່ງທີ່ນ້ອງມັກ ເຂົາກໍບໍ່ຂາດ ເອັຟຊີນະ. ສີສະເກດນີ້ເປັນເອັຟຊີຕົວຍົງຂອງນ້ອງອາອາຍກໍວ່າໄດ້. ສະຕໍເບີຣີ ສິ່ງທີ່ນ້ອງມັກ ເຂົາກໍຊື້ມາໃຫ້ຖົງໜຶ່ງສ່ຳນີ້ ປະມານໂລ 2 ໂລ. ຊ້ຳບໍ່ໜຳຍັງມີອີກ ມີນ້ຳຕານ ທ່ານຜູ້ຊົມ, ນ້ຳຕານແລ້ວ ນ້ຳຕານທີ່ໜ້າຈະເຮັດມາຈາກຕົ້ນຕານບໍ່ ເຮັດເປັນກະບອກ ເອົາໃບຫໍ່ ໜ້າຈະເປັນໃບຕານ ຫຼື ໃບກ້ວຍ ທ່ານຜູ້ຊົມເນາະ, ໜ້າຈະເປັນໃບອ້ອຍ ຫຼືບໍ່ ລະວ່າມີແມ່ຕູ້ ອັນ ເຖົ້າໆຄົນໜຶ່ງມາໃຫ້ ມີຍາຍເຖົ້າໆຄົນໜຶ່ງເອົາມາໃຫ້ ມາໃຫ້ສີ່ບັ້ງ. ນ້ອງວ່າຈະເອົາໄປກິນໃຫ້ເກີດຜົນປະໂຫຍດ ຈະເອົາໄປກິນໝົດ ບໍ່ເອົາໄປຖິ້ມ ລະວ່ານະ. ແລ້ວຊ້ຳບໍ່ໜຳເດີ ຍັງອີກອັນໜຶ່ງ ຄືສິ່ງທີ່ນ້ອງມັກທີ່ສຸດໃນຊີວິດຈິດໃຈ ແລະ ເປັນຜົນລະໄມ້ທີ່ໂດ່ງດັງເປັນເອກະລັກຂອງສີສະເກດ. ແມ່ນຫຍັງພວກເຈົ້າວ່າ? ທຸລຽນພູເຂົາໄຟສີສະເກດ. ໂອ້ໂຫ ສິ່ງທີ່ນ້ອງມັກສອງອັນ ສະຕໍເບີຣີ ທຸລຽນ ຫຼືວ່າພາສາລາວເອີ້ນວ່າໝາກຖົ່ວລຽນ ແລ້ວກໍມີນ້ຳຕານ ແລ້ວຍັງມີອີກເຂົ້າໜົມຂອງຕ້ອນເປັນຖົງເປັນຖົງ. ໂອ້ຍ ສະຫຼຸບແລ້ວ ຖ້າເອົາມໍເຕີໄຊມາແກ່ເອົານີ້ ຄົງຈະຂັບກັບບ້ານຍາກ ມັນຈະຫ້ອຍລຸງຕຸງລັງຕັງ ເຂົາກໍຊິກາຍເປັນລົດພຸ່ມພວງໄປແຫຼະ ທ່ານຜູ້ຊົມເນາະ. ອັນນີ້ຄືຄວາມອົບຄວາມອຸ່ນ. ຄັນກໍລະນີວ່ານ້ອງອາອາຍໄດ້ແບບນີ້ທຸກຄືນ ໄດ້ແບບນີ້ທຸກສະໜາມ ມັນກໍສົມຄວນແລ້ວແຫຼະ ທີ່ປີໜຶ່ງຈະສາມາດຊື້ທີ່ໄດ້ສອງແປງ ແລະ ຂ້ອຍຄິດວ່າຖ້າເປັນແບບນີ້ທຸກຄືນ ອີກປີໜຶ່ງ ນ້ອງຄົງຈະມີເງິນສ້າງບ້ານຫຼັກລ້ານແນ່ນອນ ແລະ ປີທີສາມນີ້ຕ້ອງໄດ້ລົດແນ່ນອນ. ປີໜຶ່ງເອົາທີ່ ປີສອງເອົາບ້ານ ປີທີສາມຕ້ອງເອົາລົດ. ທ່ານຜູ້ຊົມເນາະ ເຫັນຄລິບແບບນີ້ແລ້ວຮູ້ສຶກດີອົກດີໃຈ ຢາກຂໍຂອບບຸນຂອບຄຸນເອັຟຊີທັງສີສະເກດ ທີ່ມີຄວາມຮັກຄວາມແພງຕໍ່ນ້ອງອາອາຍເນາະ. ຄລິບນີ້ຂໍຝາກຝັງໄວ້ສ່ຳນີ້ ໃຜມີຄຳຕຳໜິຕິຊົມ ຄຳຄິດຄຳເຫັນແນວໃດກໍສົ່ງມາໃຕ້ຄອມເມັນໄດ້. ຝາກທຸກຄົນກົດໄລ ກົດແຊ ກົດຕິດຕາມ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າສະບາຍດີ ບາຍບາຍ.